ເດີມ ໂດຍມີບໍລິສັດອິຕາລຽນໄທເປັນຜູ້ດຳເນີນການກໍ່ສ້າງ ງົບປະມານ 5 ລ້ານບາດ. ເຈດຕະນາຂອງບໍລິສັດ ຖ້າມີເຫຼືອຖວາຍວັດຄືນ. ປາກົດວ່າສ້າງໂຄງສ້າງເສັດ ມີເງິນເຫຼືອຢູ່ 1 ລ້ານບາດ. ບໍລິສັດອິຕາລຽນໄທກໍຖວາຍວັດພະທາດພະນົມຄືນ. ອົງການປົກຄອງພັກແຂວງ ການເຂົ້າທີ່ທາງລັດຖະບານມອບໝາຍໃຫ້ກົມສິລະປາກອນເປັນຜູ້ປະຕິບັດງາ ເອົາຫຼາຍຊະ. ປີທີສອງ ປີທີສອງ ໂອ້ ປີທີສາມ. ກໍລັດຊະການທີ 9 ໄດ້ສະເດັດມາເປັນປະທານອັນເຊີນພະບູຣານະທາດສູ່ອົງພະທາດພະນົມດ້ວຍພະອົງເອງ. ນີ້ກໍກ່ຽວກັບພະທາດພະນົມທີ່ທ່ານທັງຫຼາຍໄດ້ມາກຣາບມາໄຫວ້ ມີບັນຈຸພະບູຣານະທາດໄວ້ຈິງຕາມຕຳນານ. ຂ້ອຍວ່າຢູ່ ມັນຄືມີແຕ່ເຮົາຖືນີ້ ເຮົາຈະຖືດອກໄມ້ເບິດ. ຂໍໃຫ້ດີໃຈພູມໃຈ ພະທາດພະນົມເຖິງແມ້ຈະສ້າງດ້ວຍອິດ ເຖິງແມ້ຈະສ້າງດ້ວຍປູນ ອັນເປັນວັດຖຸພາຍນອກ ຖວາຍໃສ່ ແຕ່ກໍເປັນຈຸດ ຖວາຍນຳເພິ່ນນີ້ກໍໄດ້ບໍ່? ນີ້ເອີຍ ບອມ ນີ້ຖວາຍ ບອມ ເຈົ້າຊິໄປໃສ? ໃຫ້ໄປ.